ສັ່ງແທ້ເນາະ ຜົວນີ້ເນາະ. ໂອ້ຍ ສັ່ງແຮງ. ໂອ້ຍ ຈະແມ່ນເດ້ຜົວນີ້. ໂອ້ຍ ເອີ ໂອ້ຍ ເອີ. ເອົ້າ ແມ່ນຫຍັງລະຍາຍ? ຜູ້ໃຫຍ່ບ້ານ ໄປເປັນພະຍານໃຫ້ຂ້ອຍແດ່ ໄປເປັນພະຍານໃຫ້ຂ້ອຍແດ່ ຂ້ອຍບໍ່ຍອມ ຂ້ອຍບໍ່ຍອມ. ແມ່ນຫຍັງລະ? ໂອ້ຍ ບໍ່ຍອມດອກ ຜົວຂ້ອຍ ຂ້ອຍຊິໜີຈາກມັນລະພໍ່ໃຫຍ່. ເອົ້າ ມາຊ່າງວ່າແທ້. ແຕ່ກ່ອນຂ້ອຍຊິໜີຫັ້ນ ໄປເປັນພະຍານໃຫ້ຂ້ອຍກ່ອນແດ່ ຂ້ອຍບໍ່ຍອມດອກ ມັນສົບປະໝາດຂ້ອຍແໝ. ເອົ້າ ເລື່ອງໃດດຽວນີ້? ໂອ້ຍ ຂ້ອຍຍອມບໍ່ໄດ້ດອກເລື່ອງນີ້ ຮູ້ຮອດໃສອາຍຮອດນັ້ນ. ຈັກວ່າເປັນຈັ່ງໃດ ຢູ່ນຳກັນມາແຕ່ດົນແຕ່ດີ ຈັ່ງໃດຈັ່ງມາສົບປະໝາດຂ້ອຍ ອັນນີ້ຂ້ອຍຍອມບໍ່ໄດ້ ຍອມບໍ່ໄດ້. ເຂົາວ່າຈັ່ງໃດດຽວນີ້ ຄືຊິຄຽດຫຼາຍແທ້ດຽວນີ້? ໂອ້ຍ ຄຽດລະເນາະພໍ່ໃຫຍ່ ຈັກວ່າອີ່ຫຍັງ ຈັ່ງໃດຈັ່ງມາວ່າຈັ່ງຊີ້ລະພໍ່ໃຫຍ່? ເຂົາວ່າຈັ່ງໃດ? ວ່າຂ້ອຍຂອງນ້ອຍ ຂ້ອຍຍອມບໍ່ໄດ້ ຂ້ອຍຍອມບໍ່ໄດ້ ເຈົ້າໄປເປັນພະຍານໃຫ້ຂ້ອຍແດ່ ຄັນເຈົ້າບໍ່ໄປຫັ້ນ ຄັນເຈົ້າບໍ່ໄປຫັ້ນ ສະໄໝໜ້າຂ້ອຍບໍ່ເລືອກເອົາເຈົ້າເດ້ພໍ່ໃຫຍ່. ຊ່າງວ່າແທ້ເນາະບາດນີ້. ໂອ້ຍ ເອົ້າ ຊິໃຫ້ຂ້ອຍເປັນພະຍານ? ຊັ້ນຕົວະ ເຈົ້າເປັນຜູ້ໃຫຍ່ບ້ານ ເຈົ້າຕ້ອງໄປເປັນພະຍານໃຫ້ຂ້ອຍຕົວະ. ເຈົ້າຕ້ອງທາງຂ້ອຍ ຖ້າຊັ້ນສະໄໝໜ້າຂ້ອຍບໍ່ເອົາເຈົ້າໜາ ຂ້ອຍຊິບອກໃຫ້ໜາ. ໂອ້ຍ ໄປເປັນພະຍານຈັ່ງໃດ? ເຈົ້າຈະມາສົບປະໝາດຂ້ອຍຄັກກະດໍກະເດຍ ຂ້ອຍຍອມບໍ່ໄດ້. ຄັນເວົ້າເລື່ອງເງິນຂ້ອຍບໍ່ເປັນຫຍັງພໍ່ໃຫຍ່ ແຕ່ວ່າສົບປະໝາດຂ້ອຍວ່າຂ້ອຍຂອງນ້ອຍນີ້ ຂ້ອຍຮັບບໍ່ໄດ້. ໃຫ້ຂ້ອຍເປັນພະຍານວ່າເຈົ້າບໍ່ໄດ້ຂອງນ້ອຍ? ແມ່ນຊັ້ນຕົວະ. ເອົ້າ ຂ້ອຍຊິເປັນພະຍານໄດ້ຈັ່ງໃດ? ຂ້ອຍບໍ່ທັນເຫັນນຳເຈົ້າຢູ່. ອຸ້ຍ ຂ້ອຍຊິຮູ້ໄດ້ຈັ່ງໃດວ່າແມ່ນຄວາມຜູ້ໃດ? ອຸ້ຍ ແມ່ນຕົວະລະເນາະ. ວ້າຍ ເວົ້າໃຫ້ຂ້ອຍໜັກໃຈແທ້ເນາະບາດນີ້ເນາະ. ອຸ້ຍ ກໍມີແຕ່ຜົວເຈົ້າເນາະເຫັນກັບເຈົ້າ ຜູ້ອື່ນກໍບໍ່ເຫັນນຳ. ວ້າຍ ຂ້ອຍຊິເປັນພະຍານໄດ້ຈັ່ງໃດລະບາດນີ້? ໂອ້ ແລ້ວຈັ່ງໃດຂ້ອຍຈັ່ງຊິຊະນະເຂົາລະບາດທີນີ້ພໍ່ໃຫຍ່? ຄືສົບປະໝາດຂ້ອຍຄັກແທ້ ຄືສົບປະໝາດຂ້ອຍຄັກແທ້ ເຮັດຈັ່ງໃດລະພໍ່ໃຫຍ່? ໂອ້ຍ ຂ້ອຍກໍຕ້ອງເຫັນກ່ອນແຫຼ້ວ ຂ້ອຍຈຶ່ງຊິເປັນພະຍານໄດ້ເນາະ. ຂ້ອຍຕ້ອງເຫັນກັບຕາຂ້ອຍແມ້ເວີຍ ມັນແມ່ນຄວາມໃຜ. ໂອ້ ແມ່ນຊັ້ນບໍ່ພໍ່ໃຫຍ່? ໄປເບິ່ງ ມັນແມ່ນຄວາມໃຜ ຂ້ອຍຊິໄດ້ເປັນພະຍານໃຫ້ຖືກ. ຕ້ອງເບິ່ງກ່ອນບໍ່? ແມ່ນໆ ໄປ. ວ້າຍ ໂອ້ ມັນແມ່ນຄວາມເຈົ້າຢູ່ ໃຫຍ່ເຕີບຢູ່ດອກເວີຍ. ແມ່ນບໍ່ພໍ່ໃຫຍ່? ມັນກໍຊະນະເຂົາຢູ່ດອກເວີຍ. ໂອ້ ຈັ່ງຊີ້ແຫຼະແໝ. ໄປຊັ້ນ ເປັນຕາຊະນະຢູ່ແມ່ນບໍ່? ຂ້ອຍຊິໄປເປັນພະຍານໃຫ້ເຈົ້າເອງ. ເຈົ້າຕ້ອງເປັນພະຍານໃຫ້ຂ້ອຍນາ. ໄດ້ເລີຍ ໄດ້ເລີຍ ຂ້ອຍເຫັນແລ້ວ. ໂອ້ຍ ຊະນະເຂົາແທ້ແບບນີ້. ໄປຊັ້ນ ໄປເປັນພະຍານໃຫ້ຂ້ອຍ. ໄປ ມັນກຳລັງຊິອັນນີ້ແລ້ວນະ. ຊະນະແທ້ໆແລ້ວວະ. ໂອ້ ຂ້ອຍເຫັນຄັກແລ້ວ.